ຢູ່ນັ່ງຕໍ່. ສະນັ້ນກະຢ່າເພິ່ງກັບບ້ານ ຊ່ວງນີ້ກະຊິໄດ້ລົດນ້ຳດຳຫົວໃຫ້ຄົນເຖົ້າຄົນແກ່ເຮົານຳ. ຫຼັງຈາກພະຄຸນເຈົ້າເສັດຮຽບຮ້ອຍແລ້ວ ເຮົາກະຊິໄດ້ສົງໃຫ້ພໍ່ແມ່ພີ່ນ້ອງເຮົາເຖົ້າແກ່ໃນໝູ່ບ້ານເຮົາ ຜູ້ສູງອາຍຸ. ສະນັ້ນກະສົງນ້ຳພະຄຸນເຈົ້າແລ້ວກະຢູ່ຖ້າກ່ອນເດີ ຄັບເດີ ຢ່າຟ້າວໄປເລີຍ ເພາະວ່າມັນມີອີກຂັ້ນຕອນ ເພາະວ່າຊ່ວງນີ້ມັນກະຫຼາຍເນາະ ຄັນເນາະ ງານເຮົາມື້ນີ້ກະຄົງຊິບໍ່ດົນປານໃດ ຢ່າງຊ້າກະປະມານ 3 ໂມງກວ່າໆ ກະອາດຊິແລ້ວຮຽບຮ້ອຍ. ສະນັ້ນພໍ່ແມ່ພີ່ນ້ອງເຮົາກະຄົງຊິໄດ້ບໍ່ເຮັດຫຍັງດອກເນາະ ຄັນເນາະ ຊ່ວງນີ້ງານການກະບໍ່ໄດ້ເຮັດ ເຂົ້ານ້ຳຕຳປາເຮົາກະຍັງບໍ່ທັນໄດ້ມີບັນຫາ. ເຮົາກະທຳບຸນທຳທານມື້ສົງການຕາມປະເພນີໄທເຮົາອັນຍິ່ງໃຫຍ່. ມື້ນີ້ກະພໍ່ແມ່ພີ່ນ້ອງເຮົາຫຼາຍ